ཇུ་ལེ། ཕི་ཏོ་ན་སུལ་ཀུན་ན་པོ་ང་འཇིགས་མེད་དང་མོ་ཚང་མའི་སང་སྔོན་ལ་ན་སུལ་ཁག་ཆ་ཀུན་རོལ་དབྱངས་ལ་མཁས་པ་བཀྲ་ཤིས་འབྱོར་རྒྱས་དང་གླུ་དབྱངས་རྩལ་ཅན་པདྨ་སྒྲོལ་དཀར་གཉིས་ཀྱི་མཚན་ཀུན་སང་གིད་ན་ཊག་ཨེ་ཀེ་ཌེ་མི་དང་ཨུས་ཏཱད་བིས་མི་ལ་ཁཱན་ཡུ་བ་པུ་རུ་སྐར་གཟེངས་རྟགས་ཕི་ཡ་ཁྱབ་བསྒྲགས་སོང་སྟེ་ནོག། 2024འདེམས་བསྐོའི་ཁ་ཆ་དེ་ཐོའི་ཕི་ཡ་བི་ཇེ་པི་མི་མང་ཀུན་ནི་ཀ་ནེ་སྤ་སྤེ་ཀུན་ལེན་ཅེས་ཨིན་ནོག། ཡང་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོ་ནེས་འགྲུལ་ལེན་ཡོད་ཁན་ནི་ཡར་རྒྱས་སི་འཆར་གཞི་ཀུན་ནང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དོག། ཀ་ས་ད་ན་སུལ་ཞིབ་གསལ་ནང་མཉམ་པོ། ལེ་རྫོང་དཔོན་དང་རྫོང་ཨལ་འདེམས་བསྐོའི་སྐོར་རེ་དཔོན་པོ་སན་དོཤ་སུག་དེབ་དང་ལེ་ཨེས་ཨེས་པི་ཤུར་ཏི་ཨ་རོ་ར་ཀུན་ནེས་སིན་དྷུ་སན་སྐྲིད་ཀེན་དར་ལེ་ཀ་སི་ཊོང་རུམ་དང་འདེམས་བསྐོ་རྩིས་ཅེས་སི་གཙོ་གནས་ཀུན་ནི་གཟིགས་རྟོག་མཛད་དོག། 2024ལོག་ས་བའི་འདེམས་བསྐོ་མགྱོགས་པ་སླེབས་ཅེས་པོ་ལྟས་ཏེ་གྲ་སྒྲིག་ཀུན་ནི་ལྟ་ཐོག་ཚད་ལེན་ན་མཛད་དེ་ནོག། སྐོར་གཡེང་དང་ལྷ་པ་ཀུན་ནི་དྲུང་སྤྱི་ཀ་ཅོ་མེ་བུབ་ཨ་ལི་ཁཱན་ནེས་དེ་རིང་གསར་སྤེལ་ཚོགས་པ་ཞིག་ག་གསུང་བཤད་སལ་ལ་མཛད་དེ་ཅིག། སྐོར་གཡེང་ལས་ཁག་གི་ནང་ལ་དྭགས་དབུས་གཞུང་མངའ་སྡེའི་ཕྱོགས་ནེ་འཆར་གཞི་སྣ་ཚོགས་ཤིག་བརྒྱུད་དེ་རོགས་མཛད་དེ་ཡོད་ཁན་ནི་སྐོར་ལ་བཤད་ད་མཛད། उसमें 32 स्टेट्स पार्टिसिपेट कर रहा था और उसमें 60 कंट्रीज से पार्टिसिपेशन थी और बाकी tourism stake holders को छोड़कर ऑलमोस्ट 1200 टूरिज्म के stake holders world over से आते हैं। तो बहुत ह्यूज एक वो इवेंट होता है। उस इवेंट में लद्दाख का एक बहुत अच्छा इमेज रहा और लद्दाख को इसीलिए बेस्ट, सारे में पवेलियंस में कंपटीशन होता है, best pavilion design का हमें उसका अवार्ड भी मिला ओटीएम में। हमारा जो टारगेट 5 लाख तो अब हर साल आते हैं, इस साल भी 5 साल से ऊपर अभी तक टूरिस्ट आ चुका है और उससे पहले भी साल में भी 5,30,000 के आसपास टूरिस्ट आए थे। इस साल हमारा एक्सपेक्टेशन उससे ज़्यादा है, प्रोवाइडेड हमारा एयर कनेक्टिविटी का जो इशू है वो हमारा थोड़ा इम्प्रूव हो जाए और दोनों हाईवेज में हमारा वेदर अच्छा रहे तो टूरिज्म के लिए एक बहुत अच्छा वो ये सीज़न रहेगा। एडवेंचर स्पोर्ट्स के जो गाइडलाइंस पहले 2020 में एक बना था, एक बहुत ही बेसिक सा था, रूडिमेंट्री था, तो उसको हम फिर से अमेंड कर रहे हैं और उसको national standard, international जितने भी अच्छे स्टैंडर्ड्स हैं उसके साथ हम अलाइन कर रहे हैं। उसमें हमने इस ड्राफ्ट गाइडलाइंस को पब्लिक डोमेन में डाला था, ऑलमोस्ट एक महीने का टाइम दिया था, उसके कुछ कमेंट्स भी आए हैं। कमेंट्स के साथ साथ बहुत सारे एसोसिएशंस ने, स्टेक होल्डर्स ने हमें ये कहा था कि आपसे हम मीटिंग करना चाहते हैं, तो कल ही हमने सारे स्टेक होल्डर्स के साथ मीटिंग किया है। तो हमारे सारे ये एडवेंचर से रिलेटेड अब ऑलमोस्ट 12-13 स्पोर्ट्स उसमें हमारे एडवेंचर के हैं, उनका गाइडलाइंस भी फाइनल हो रहा है। तो लद्दाख में एक लीगली एक तरीके से चलता हुआ, एसओपी के हिसाब से चलता हुआ एक अच्छा सेफ और secure adventure sports का यहाँ एक्टिविटीज़ होगा। ཨི་ཏུས་ཀ་ཅོ་མེ་བུབ་ཨ་ལི་ཁཱན་ནེས་གཞུང་ངི་ཕྱོགས་ནེ་ལྷ་པ་ཀུན་ནི་ཕན་བདེ་ཕི་ཡ་འཆར་གཞི་སྣ་ཚོགས་ཤིག་ཡོད་ཁན་ནི་སྐོར་ལའང་བཤད་ད་མཛད། एस्टैब्लिश किया, यहाँ पे कॉन्स्टिट्यूट किया। उस बोर्ड की दो मीटिंग हो चुकी है। लकीली इस साल अभी हमने दिसंबर में उस बोर्ड का फाइनल मीटिंग करके लास्ट 2-3 साल के जितने भी एरियर्स भी हैं लेबर्स के, around J and K board के साथ हमारे 9000 वर्कर्स लद्दाख के रजिस्टर्ड थे, तो उनको ये बेनिफिट्स लास्ट 2 साल में नहीं मिला है। ये एक बहुत बड़ा ग्रीवेंस था। अब Ladakh Building and Other Construction Workers Welfare Board ने लास्ट 3 साल के एरियर्स भी और आने वाले साल के लिए उनका जो जितना भी बेनिफिट्स बनता है वो अप्रूव कर दिया है। तो 4 साल का मिला के almost 17 to 18 crore approve हो गया है। और अब ये सारे लायबिलिटीज से लेकर नेक्स्ट इस साल जो आने वाला 24-25 है, इस साल में हमारे सारे जितने रजिस्टर्ड वर्कर्स हैं उनको ये बेनिफिट मिलना शुरू हो जाएगा। རོལ་དབྱངས་ལ་མཁས་པ་བཀྲ་ཤིས་འབྱོར་རྒྱས་སི་མཚན་སང་གིད་ན་ཊག་ཨེ་ཀེ་ཌེ་མི་གཟེངས་རྟགས་སི་ཕི་ཡ་དང་གླུ་མཁན་རྩལ་ཅན་པདྨ་སྒྲོལ་དཀར་རི་མཚན་ཨུས་ཏཱད་བིས་མི་ལ་ཁཱན་ཡུ་བ་པུ་རུས་ཀར་2023མའི་གཟེངས་རྟགས་སི་ཕི་ཡ་ཁྱབ་བསྒྲགས་སོང་སྟེ་ནོག། བི་ཇེ་པི་མ་ཧི་ལ་མོར་ཅའི་ཁྲི་པ་རིན་ཆེན་སྒྲོལ་དཀར་རིས་བི་ཇེ་པི་ཨེག་ཟི་ཀིའུ་ཊིབ་མེམ་བར་དང་གཞན་ཡུལ་ཁག་སོ་སོའི་ཌིས་ཊིག་པྲེ་སི་ཌེནཊ་ཀུན་ནི་ཚབ་ཞུ་བ་མཛད་དེ་སྐུ་ཞབས་བཀྲ་ཤིས་འབྱོར་རྒྱས་དང་པདྨ་སྒྲོལ་དཀར་གཉིས་ཀ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། པེང་གོང་ཕྲོ་ཛན་ལེག་མེ་ར་ཐོན་ཁག་གཉིས་པའི་གྲ་སྒྲིག་མཛད་མཁན་ནི་ཐུགས་བདེ་ཞིག་དེ་རིང་ལེ་སྡེ་དཔོན་བཀྲ་ཤིས་རྒྱལ་མཚན་ནང་ཐུག་ག་མཛད་དེ་ཨི་མེ་ར་ཐོན་གྲ་སྒྲིག་མཛད་ཅེས་སི་ནང་ང་རང་སྐྱོང་ཚོགས་པའི་རོགས་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ལ་དྭགས་ནང་པའི་ཚོགས་འདུའི་ཡོན་ཏན་ལས་ཁག་གི་ཚོགས་ཆུང་ངི་ཐུགས་བདེ་ཞིག་ལེ་སྡེ་དཔོན་བཀྲ་ཤིས་རྒྱལ་མཚན་ནང་ཐུག་ག་མཛད་དེ་ཡོན་ཏན་ནི་གཙོ་གནད་ཀུན་ནི་ནང་ང་སི་ལར་ནིང་ལག་ལེན་ནི་ནང་ང་ཁྱོང་ཅེས་ ཡུལ་ཐག་རིང་ངི་སློབ་ཕྲུག་ཀུན་ནི་ཕི་ཡ་གླེ་ནང་ཧོས་ཊེལ་ལི་གྲ་སྒྲིག་ཡོང་དགོས་ཤེས་དང་གཞན་དོན་ས་མང་པོ་ཞིག་ག་གྲོས་བསྡུར་ཀུན་ཅོ་མཛད་དེ་ནོག། ཡུ་ཐུ་ཟེ་རང་སྐྱོང་ཚོགས་པའི་ཡོན་ཏན་ལས་ཁག་གི་ནང་ང་ཕྱག་ལས་འགྲུལ་ལེན་ཡོད་མཁན་དང་SSC་རེ་ལྟོས་པ་ཀུན་ལ་ཀོ་ཅིང་སལ་ཅེས་དང་UPSC་རེ་ལྟོས་པ་ཀུན་ལ་རེ་བའི་འོད་ཟེར་འཆར་གཞི་བརྒྱུད་དེ་སྦྱོང་བརྡར་སལ་མཁན་ཀུན་ལ་བསྟོད་ད་མཛད་དེ་ནོག། སྐྱིད་ལྡིང་སྒམ་ཡུལ་ལི་ཐུགས་སྲས་ཤིག་ཧལ་སེར་སྤྱི་འཐུས་སི་དབུ་བཞུགས་སི་ནང་ང་དེད་དཔོན་བཀྲ་ཤིས་རྒྱལ་མཚན་ནང་ཐུག་ག་མཛད་དེ་ཡར་རྒྱས་སི་དོན་ས་དང་མི་མང་སི་དཀའ་ལས་རིགས་ཀྱི་སྐོར་ལ་གྲོས་བསྡུར་ཀུན་ཅོ་མཛད་དེ་ནོག། ཡི་ཐུགས་སྲས་རང་སྐྱོང་ཚོགས་པའི་ཕྱོགས་ནས་དུས་རྒྱུན་རོགས་མཛད་ཅེས་པོ་བསྟོད་ད་མཛད་དོག། ལ་དྭགས་རང་སྐྱོང་ཚོགས་པ་ལས་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟིས་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲ་ནང་ཐུག་ག་མཛད་དེ་དུར་བུག་སབ་ཌི་བི་ཇན་ནི་ཕི་ཡ་SSD་བཙུགས་ཅེས་དང་ལུག་རྒྱུད་སྤེལ་ལས་ཁུངས་སི་ངེས་སྟོན་པ་ཞིག་གི་གོ་གནས་བྱང་ཐང་ངི་ནང་ང་ལས་སྣ་ཐོན་སྐྱེད་དེ་ཕི་ཡ་ཕིང་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཡང་སྲིད་སྐྱོང་གཞོན་པའི་SSD་མགྱོགས་པ་བཙུགས་ཅེས་དང་ལུག་རྒྱུད་སྤེལ་ལས་ཁུངས་ངི་ཌའི་རེག་ཊར་རི་གོ་གནས་སལ་ཅེས་ལ་བཀའ་སྤེལ་ཏོག། ཡི་ཐུ་སྲིད་སྐྱོང་གཞོན་པ་ཨེཌ་མི་ནི་སི་ཊྲེ་ཊིབ་སེ་ཀེ་ཊ་རི་དང་རྫོང་དཔོན་ཀུན་བཞུགས་ས་མཛད་ཡོད་པིན་ཞུ་རུག། ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་ནས་དེ་རིང་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲ་ནང་ཐུག་ག་མཛད་དེ་ན་ནིང་ཆར་པ་དུས་མེད་ལ་འབབ་ཤེས་པའི་བཞག་སྟེ་ཆུ་ཤུལ་དང་དཀར་རྒྱ་མའི་ནང་ང་སྟོན་ཐོག་ག་ཆུ་ཆུགས་སླེབས་ཏེ་ཨིན་མཁན་བོ་གཟིགས་ཏེ་ཐོ་གང་སལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཨི་སྐབས་སྲིད་སྐྱོང་གཞོན་པའི་ལྷབ་སྟོན་པ་སོ་ནམ་ལས་ཁུངས་སི་ཀ་མི་ཤི་ནར་སེ་ཀེ་ཊ་རི་རྫོང་དཔོན་དང་གཞན་འབྲེལ་ཡོད་དཔོན་པོ་ཀུན་བཞུགས་ས་མཛད་དེ་ཡོད་པིན། ཡང་སྲིད་སྐྱོང་གཞོན་པའི་སྤྱི་འཐུས་ལ་འདོད་དོན་ཀུན་འགྲུབ་བཅུག་ཅེས་སི་བློ་ཁས་བླངས་སལ་ཞུ་རུག། རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཟུར་པ་སྐལ་བཟང་དབང་རྒྱལ་ག་ར་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲ་ནང་ཐུག་ག་མཛད་དེ་ཟངས་དཀར་སབ་ཌི་བི་ཇན་ནི་ཕི་ཡ་PWD and R&B ཌི་བི་ཇན་སོ་སོ་ཞིག་ཕེ་ཅེས་སྟོང་སྡེ་ཟངས་དཀར་རི་ཁམས་བདེ་གཙོ་གནས་སི་ཀ་ཁམས་བདེ་ལས་བྱེད་པ་སྐོས་ཏེ་ENT PHC བོ་ལས་ཚིར་ནང་ང་ཁྱོང་ཅེས་ཟངས་ལེ་འཛིན་གྲྭ་10པའི་ཚད་སྤར་ཏེ་འཛིན་གྲྭ་12པ་ཅོ་ཅེས་དང་ས་ནི་འཛིན་གྲྭ་8པའི་ཚད་སྤར་ཏེ་འཛིན་གྲྭ་10པ་ཅོ་དགོས་ཤེས་ཡོད་མཁན་ནི་སྐོར་ཀུན་ལ་ཞུ་བ་ཕུལ་ལ་མཛད་དེ་ནོག། རང་སྐྱོང་ཚོགས་པ་ཀར་གིལ་ལི་དེད་དཔོན་ཌོག་ཊར་མོ་ཧ་མད་ཇ་ཕར་ཨ་ཁོན་ནི་ཚོགས་པ་ཞིག་འབོད་ད་མཛད་དེ་ལས་ཁུངས་སོ་སོའི་ནང་ང་འགྲུལ་ལེན་ཡོད་མཁན་ནི་རྒྱུ་ནོར་རི་ལོའི་ནང་ང་ཡར་རྒྱས་སི་འཆར་གཞི་འགྲུལ་ལེན་ཡོད་མཁན་ཀུན་ནི་བསྐྱར་ཞིབ་མཛད་ཐོག་ཚོགས་པའི་ནང་ང་ལས་ཁུངས་སོ་སོའི་དཔོན་པོ་ཀུན་ནས་ཨི་རྒྱུ་ནོར་རི་ལོའི་ནང་ང་ལས་འགྲུལ་ཚར་མཁན་ཀུན་དང་འགྲོ་སོང་ཙམ་ཞིག་སོང་སྟེ་སྐོར་ལ་བཤད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་དེད་དཔོན་ཌོག་ཊར་མོ་ཧ་མད་ཇ་ཕར་ཨ་ཁོན་ནས་NRLM་ལའིབ་ལི་ཧུཌ་ཊྲེ་ནིང་སེན་ཊར་རི་འགོ་འཛུགས་རྟེན་འབྲེལ་སེ་ལིས་ཀོ་ཊེ་ནང་ང་མཛད་དེ་ཨིན་ནོག། ཨི་སྐབས་རྫོང་དཔོན་ཤྲི་ཀཱན་སུ་སེ་རྫོང་དཔོན་གཞོན་པ་ཧུ་ལམ་མོ་ཧ་མད་དང་སེ་ལིས་ཀོ་ཊེ་སྤྱི་འཐུས་མོ་ཧ་མད་ས་ཇཱད་ཁཱན་ཀུན་ནང་བཞུགས་ས་མཛད་དེ་ཡོད་པིན། དེད་དཔོན་ནས་ཡོང་སྒོ་སྤེལ་ཅེས་སི་ཐོག་ག་གོང་ཆགས་བརྒྱུད་དེ་མི་མང་ཀུན་ལ་རོགས་མཛད་ཅེས་སི་བློ་ཁས་བླངས་སལ་ལ་མཛད་དེ་ནོག། དེ་རིང་BJP་ལ་དྭགས་ཀྱི་ཁྲི་པ་ཕུན་ཚོགས་བསྟན་འཛིན་ནས་གསར་སྤེལ་ཚོགས་པ་ཞིག་གི་སྐབས་2024་འདེམས་བསྐོའི་ཁ་ཆད་དེ་ཐོ་ཅོ་ཅེས་སི་ནང་ང་མི་མང་ཀུན་ནི་ཀ་ནེ་སྤ་སྤེ་ཀུན་ལེན་ཅེས་ཨིན་མོལ་ལ་མཛད། ཕེ་ན་ཅི་ཅི་རིགས་ང་ཏང་བོར་དགོས་ཟེར་ནོག་ཞུས་སེ་ང་ཅི་མ་ནེ་མང་ང་སང་མང་ང་མེ་ཌི་ཡམ་མང་པོ་བརྒྱུད་དེ་ཏེ་ནེ་མི་མང་སི་ཀ་ཏི་ཅེས་སི་བརྩོན་འགྲུས་ཤིག་ཅོ་ཅེས་ཨིན། ཏེ་ཀ་ནེ་ཏེ་ནེ་ལ་དྭགས་གཅིག་པོ་མན་པ་ལ་ངས་བསམ་མེད་ན་ཨི་ཀ་སི་ད་ཁོ་རང་མོ་དི་སྐུ་མདུན་ཁོ་རང་ང་ཏེ་ནེ་གལ་ཆེ་སི་ང་ཏང་ཨི་ཀ་ཝི་ཀ་ལབ་ཞུ་ན་ང་ཏང་ཟ་རི་ཡ་ཡོད་དེ་ནོག་སྐྱོད་པ་ཅིག་ཏེ་ནེ་ཏེ་ཙོགས་གུན་མི་མང་ལ་ངས་ཏེ་ཞུ་ཅེས་རག་བསམ་པ་རྒྱ་ཆེན་མོ་ན་ས་ལེ། ཏེ་ནེ་ཨི་ཙོགས་གུན་མེ་ནི་ཕེསི་ཊོའི་ནང་ཆུད་ཅེས་སི་ཕི་ཡ་ནེ་ཤ་ནལ་ལི་མེ་ནི་ཕེསི་ཊོའི་ནང་ཆུད་ཅེས་སི་མོ་ཀ་ཡོད་དེ་ནོག། ཏེ་ཕི་ཡ་བསམ་པ་རྒྱ་ཆེན་མོ་ན་ས་ལེ། ཏེ་ནེ་ངེ་ཞེ་ཌའི་རེཀ་ངེ་ཀ་དག་ས་ལྟ་ནིན་ཀ་ཟུག་ནམ་བར་ཡང་ང་ཞེ་ཕུལ་ཨིན། ཏེ་ནེ་ཨེབ་ཡང་ཕུལ་ཨིན། ཏེ་ནེ་ཏེ་ངུར་བརྒྱུད་སེ་ཏེ་ནེ་ང་ཏང་སི་ད་བྷ་ར་ཏི་ཡ་ཇན་ཏ་པར་ཊི་ཨི་ལ་ནི་ཏེ་ནེ་མོ་དི་གི་གེ་རན་ཊི་གི་གེ་རན་ཊི་ཞུ་ཅེས་སི་དོན་དག་པོ་མི་འགྲུབ་ཅེས་སི་ང་ཞེ་ལས་བིལ་ཀུལ་ལི་མ་ན་མི་མང་ལ་དྲིས་སེ་མི་མང་ཁམས་ནང་བཞིན་མི་མང་སི་འདོད་པ་ནང་བཞིན་ང་ཞེ་ཅོ་ཅེས་སི་བརྩོན་འགྲུས་ཅོ་ཅེས་སི་ཕི་ཡ། District Immunization Officer Doctor Jamina Parveen ནི་དབུ་བཞུགས་སི་ནང་ང་ལེ་SNM སྨན་ཁང་ངི་ཀ་Adverse Events Following Immunization Committee ཚོགས་པ་ཞིག་བོས་ཏེ་ཀེས་ཨིན་ཝེསི་ཊི་གེ་ཤན་ནི་སྐོར་ལ་གྲོས་བསྡུར་ཅོ་མཛད་དེ་ནོག། ཨི་ཚོགས་པའི་ནང་Senior Immunization Officer, District Immunization Officer, Pediatrician, Physician, Gynecologist, Pathologist, Forensic Expert དང་VCCM ཀུན་ནས་ཁག་ལེན་ན་མཛད་དེ་ནོག། ཕེབ་རི་ཚེས་28་དེ་ཞག་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཝའིས་ཅན་སེ་ལར་པྲོ་ཕེ་སར་ཨེས་ཀེ་མེ་ཧྟའི་དབུ་བཞུགས་སི་ནང་ང་ཡུལ་ལེ་ཨེལ་ཏ་ནེ་ཚན་རིག་སི་ཞག་རྩི་ཡ་མཛད་དེ་ནོག། འི་ཌིག་རི་མེ་ནང་ང་ཤེ་ཏ་རུ་གང་ལེས་གུམ་པ་ཧོར་ཟེ་སང་དཀར་དྲུག་ཅ་ཕེ་སྤི་ཏུག་ཏེ་ས་བུ་ཁྲིག་སེ་ཕྱང་དང་མྱུར་ལ་སྒམ་ཡུལ་ལེ་ཞིང་བད་པ་ཀུན་ནེས་ཁག་ལེན་ན་མཛད་དེ་ནོག། ཡང་འི་སྐབས་སུ་ཝའིས་ཅན་སེ་ལར་རེས་རྒྱ་གར་རི་ནང་ང་ཚན་རིག་སི་ཐོག་ག་སར་སི་ཝི་ར་མན་ནེས་ཕྱག་ལས་གང་ཤན་མཛད་མཁན་ཀུན་ལ་བསྟོད་ད་མཛད་དེ་ཞིག་2047་ཚུགས་པ་ལས་ཁག་ཚང་མའི་ནང་ང་ཚན་རིག་སི་ཐོག་ག་ཡར་རྒྱས་ཆ་ཅེས་ཁག་ཅན་ཡིན་མཁན་ནི་སྐོར་ལ་ཤད་ད་མཛད། ཨོ་པ་རེ་ཤན་སད་བྷབ་ནའི་ནང་ལོགས་སི་དམག་མིའི་ཕྱོགས་ནེ་མཁར་ནག་སྒམ་ཡུལ་ལེ་མི་མང་ཀུན་ནི་ཕི་ཡ་ཧེཌ་ཀོར་ཊར་སབ་ཨེ་རི་ཡ་ལེ་ཀ་སྒྲིག་རིམ་ཞིག་གི་གྲ་སྒྲིག་ཅོ་མཛད་དེ་པིན། འི་ཏུ་ཇི་ཨོ་སི་སབ་ཨེ་རི་ཡ་ལེ་མེ་ཇར་ཇེ་ནེ་རལ་ཨེས་ཨེས་བག་ཤི་སྐུ་མགྲོན་གཙོས་ཚུལ་ལ་བཞུགས་ས་མཛད་ཡོད་པིན། और ज़रूरी सामानों की भी काफ़ी कमी है। इस गांव के लोगों का मुख्य रोजगार और रोजी रोटी का प्रमुख साधन saddle bags, tents, ropes, carpets और पश्मीने की बुनिया है। ཡང་ཏང་ར་ལུག་བད་ཁན་ཅིག་ཨིན་ཇུ་ཐུགས་རྗེ་ཆེ། ཅི་ཡ་ཟེར་ན་ཡང་ཨར་མི་ཕྱོགས་ནེ་ང་ཡ་རོགས་རམ་མ་རྒྱལ་ལ་ལེར་ནག་པོ་མཚན་ལ་ཉི་མ་ཤར་ཁན་ཙོགས་སི་ལེར་སལ་ཇུ་ཐུགས་རྗེ་ཆེ། ང་ཡ་གྲང་མོ་ས་ཁྱེར་ལ་དུག་ཁན་ལ་ཁོ་རེ་དུག་ཁན་ར་ལུག་ཉམ་པོ་དུག་ཁན་ལ་གུར་པོ་མ་རྒྱལ་ལ་དུག། ཏེ་ན་ཙོགས་འི་མི་ཤིན་ང་ཡ་ར་ལུག་ཉམ་པོ་འགྲོ་ཁན་ལ་ར་ལུག་གི་ཐོན་སྐྱེད་ལེན་ན་པལ་ཁོ་ནེ་ཁོ་འི་ཀལ་ཇི་རང་ཏ་སལ་ཇི་རང་ཅི་ཟེར་ན་ཏེ་མི་ཤིན་ཚང་མ་མ་ཐུགས་རྗེ་ཆེ་མོ་དུག། ཨིན་ཌི་ཡན་ཨར་མི་ཚང་མ་ལ་ཐུགས་རྗེ་ཆེ་སྙིང་ཐག་པ་ནེ་ཇུ་ལེ། ཧ་ནུ་རན་མུབ་མེནཊ་ཀོ་རི་ཡ་དང་བོན་བུ་དི་ཛམ་ཨིན་ཌི་ཡ་ཉིས་ཀའི་རང་སྐྱོང་ཚོགས་པ་ཀར་གིལ་ལི་རོགས་ནང་ཉམ་པོ་བ་ཁ་མོལ་བེག་དང་ཧོ་ཏོག་སར་ཕྲུ་གུ་ནེ་ཕི་ཡ་དགུན་དུས་སི་རིན་མེད་པ་སློབ་སྦྱོང་ངི་གྲ་སྒྲིག་མཛད་དེ་ཡོད་ཁན་བོ་དང་མཛད་སྒོ་ཞིག་ནང་ཉམ་པོ་མཇུག་བསྡུ་བ་མཛད་དེ་ནོག། སྟིང་མཇུག་གི་མཛད་སྒོའི་སྐབས་ཤར་སྒོ་ལེ་སྤྱི་འཐུས་མོ་ཧ་མད་ཇ་ཝེད་སྐུ་མགྲོན་གཙོ་དང་ལ་དྭགས་ནང་པའི་ཚོགས་འདུའི་ཀར་གིལ་ལི་ཡན་ལག་གི་གཞོན་ནུ་ཀུན་ནི་ཁྲི་པ་རྡོ་རྗེ་རྣམ་རྒྱལ་དང་མུལ་བི་གི་ཨེས་ཌི་པི་ཨེས་སི་སློབ་གྲྭ་ཁང་ངི་དགེ་ཆེ་བྱམས་པ་དགེ་ལེགས་རྩིས་པའི་སྐུ་མགྲོན་པའི་ཚུལ་ལ་བཞུགས་ས་མཛད་དེ་ཡོད་པིན། ན་བཟའ་ཀུ་ཊོར་དང་ན་བཟའ་ཌའི་ནིང་ཝེན་ཅར་སི་ཀོ་ཕའུན་ཌར་པདྨ་དབྱངས་ཅན་ལ་Enterprising Women of the Year་2024་གཟེངས་རྟགས་ནིའུ་ཌེ་ལི་ནང་གཙོ་གཞུང་ངི་ཨེམ་ཨེས་ཨེམ་ཨི་བློན་པོ་ནཱ་ར་ཡན་ར་ནེ་ཕྱག་ནེ་སལ་ལ་མཛད་དེ་ནོག། ལྷན་རྒྱས་སི་ན་ཀུན་ན་པོ་དེ་རིང་གནས་ཚུལ་ལི་དུས་ཚོད་ཀུན་ཚང་དུག། ང་དགོངས་པ་སལ་ལ་མཛད། ཇུ་ལེ།